መዝሙር 6። እግዚኦ በመዓትከ ኢትቅሥፈኒ ወበመቅሠፍትከ ኢትገሥጸኒ። ተሣሃለኒ እግዚኦ እስመ ድውይ አነ፣ ወፈውሰኒ እስመ ተሀውካ አዕጽምትየ። ነፍስየኒ ተሀውከት ፈድፋደ፣ ወአንተኒ እግዚኦ እስከ ማእዜኑ። ተመየጥ እግዚኦ ወባልሓ ለነፍስየ፣ ወአድኅነኒ በእንተ ምሕረትከ። እስመ አልቦ በውስተ ሞት ዘይዜከረከ፣ ወበሲኦልኒ መኑ የአምነከ። ሰራሕኩ በምንዳቤየ ወአኀፅብ ኵሎ ሌሊተ ዐራትየ፣ ወበአንብዕየ አርሐስኩ ምስካብየ፣ ወተሀውከት እመዓት ዓይንየ፣ ወበለይኩ በኀበ ኵሎሙ ጸላእትየ። ረሐቁ እምኔየ ኵልክሙ ገበርተ ዐመፃ፣ እስመ ሰምዐኒ እግዚአብሔር ቃለ ብካይየ፣ ወሰምዐኒ እግዚአብሔር ስእለትየ፣ ወተወክፈ እግዚአብሔር ጸሎትየ። ለይትኀፈሩ ወይኅሰሩ ኵሎሙ ጸላእትየ፣ ለይግብኡ ድኅሬሆሙ ወይትኀፈሩ ፈድፋደ ፍጡነ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም አሜን።